ሰኒ ሞያ ወሰኒ ጻብሓም ሓይሳም መተንስያትና ናይ ዮም ፈጅር በርናምጅና ነነብት ህሌና። ከደ ሰልፍ አክባር ገለ ቀድም እግልኩም። ተፋሲል አክባር። እት ምዴርየት ሸዕብ፣ ሸዐብ ምን መናበረት ስብክ ወስግም እንደ ትባልሐ ወአባራ መናበረት ጣፍሐት እት ነብር መትነፋይ ከደማት እጅትማዕየት እግል ልግባእ ገብእ ለዐለ ጅህድ ፍገሪት እግል ትትረከብ ምኑ መትከምካም ደገጊት መትሐሳር እግል ልትሀየቡ ክምሰል ወጅቡ መትፋቀድ ትቀደመ። ዲብ ዮም 30 ዲሰምበር ዲበ ለገብአ ጌማም፣ መዲር ለምዴርየት አሰይድ አቡበከር እብራሂም እተ ለቀደመዩ ተቅሪር፣ ዲብ ኩሉ እዳራት ደዋይሕ እብ ጣቀት ጸሓይ ወቅወት ከህረበት ለሸቀ ዐወሊ ምንመ ሀላ፣ እብ ለትፈናተ አስባብ ምን መንፈዐት በረ ጋብእ ለሀላ ዐወሊ እግል ልስኔ ልትሸቄ እግሉ ክምሰል ሀለ ወድሐ። እብ ሰበብ ስብክ ወስግም መናበረት ወመሻረከት ዲብ ተዕሊም ክምሰለ ለትትሐዜ ክምሰል ኢህሌት እት ሸርሕ ህዬ፣ ዲብ እሊ መጃል እሊ ወእት ክርዓት ህዳይ ስነት አዳም ለኢበጽሐያ አዋልድ አንሳት መስኡሊን እዳራት ደዋይሕ ዝያደት እግል ልሽቀው ክምሰል ወጅቦም ሐበረ። ዲብ ወራታት ሐርስ ወአትሳናይ ዐግምት ለልትሐመድ አሽቃል ክምሰል ትሰርገላ፣ ዲብ ገድገድ፣ መንሸብ፣ ወቂሮ፣ ቲሉክ ወግዔነብ ዝያድ 9000 ምትር ዐግም ክምሰል ሸቀ ለሸርሐ አሰይድ አቡበከር፣ እበ ለዐላ ለልትሐመድ አውል ለትዘርአ ሐድ 5000 ሄክታር ማሼላ፣ 280 ሄክታር ዕፉን ወ250 ሄክታር ብልቱብ እት ደረጀት እተይ ባጽሕ ክምሰል ሀላ አፍሀመ። እምበል እሊ፣ ዲብ መዋሰላት ወእትሳላት ለሰርገለ ወራታት ለሀላ መታክል ወናይላ መስተቅበል በርናምጃት እበ ለከስስ ተውዴሕ ተህየበ። መሽተሪከት እብ ተረቶም ሸነኮት መናበረት ስብክ ወስግም ዲብ ፈዛዐት ሰበት ተአተንክብ ዶር ወመሻረከት መስኡሊን እዳራት ደዋይሕ እግል ቲዚድ ፋነው። እት ምዴርየት ሽዕብ 90 ምን ምእት እብ ሐርስ፣ 70 ምን ምእት እብ ርዕዮ ንዋይ ወ3 ምን ምእት ህዬ እብ ተጃረት ለልትናበሮ ሐድ 34,000 ሻብ ነብር። ውዛረት ዓፍየት እግል አንፋር ምጅልስ አቅሊም ግብለት በሐር ቀያሕ ወመስኡሊን አጅህዘት ሕኩመት ዲብ ዳፍዖት ለልዐዴ ሕማማት ለረከዘ መሓደራት ሀበት። እት ውዛረት ዓፍየት መስኡል ዳፍዖት ለልዐዴ ሕማማት ዶክቶር አርአያ ብርሃኔ ዲብ ዮም 28 ዲሰምበር ዲብ መዲነት ዐሰብ እተ ለሀበየ መሓደረት ዓፍየት፣ ዲብ HIV ኤድስ፣ ክምሰሌሁመ ስፌር ቲቢ፣ ጽጋዕ ወብዕድ ለልዐዴ ሕማማት ለረከዘ ተውዴሕ ፋዬሕ ቀደመ። እተ ለልዐዴ ሕማማት እብ ዓመት HIV ኤድስ ህዬ ፍንቲት ርኩብ ለሀላ ፈሀም ወፈዛዐት ለሕማማት እተ አቅሊም ክምሰል ሀጎጋ እብ ዕልብ እንደ አትላ ለሸርሐ ዶክቶር አርአያ፣ እሊ እንደ ተሐፈዘ ለሔሰት ፍገሪት እግል ትትረከብ፣ መሻረከት መጅተማዕ እብ ዓመት አንፋር ምጅልስ ህዬ ወመስኡሊን አጅህዘት ሕኩመት እብ ፍንቱይ እግል ትዕበ ክምሰል ለአስትህላ አትፋቀደ። እሊ ክእነ እንደ ሀለ፣ ሕማም ስፌርማ ምና ለልዐዱ ሕማማት ሰበት ገብአ፣ ዲብ ሰነት 2020 ዲቡ ለረከዘ በርናምጃት እግል ልሰርገል ስታት ክምሰል ሀለ ሐበረ። ኤሪትርይን ስካን ጁባ፣ ጅምሁርየት ግብለት ሶዳን ወአደውሐ ቀጠር ወራታት ዲፕሎማስየት ሰርገለው። እብ አሳስላ ምነ አካናት ለበጽሐተነ ሐብሬ፣ ሰፋረት ዱለት ኤሪትርያ ዲብ ጅምሁርየት ግብለት ሶዳን፣ ጃልየት ጁባ ወድዋራ ክምሰሌሁመ ልጅነት እዳረት ብና፣ ዲብ ዮም 28 ዲሰምበር ምስል ሐድ 150 ኤሪትርይን አዋልድ ዋልዴን እታ ለወደዉ ህድግ ዕልቦም ዲብ ዘይድ መጽእ ለሀላ ኤሪትርይን አጀኒት አብካት ተዕሊም ለረክቦበ ገበይ እግል ትጥፋሕ ሀድገው። እተ ህድግ እት ሐረት ሰፋረት ለትበኔት ቃዐት ስሙድ፣ ናይ ረውደት ወከደማት አወላይ ፈስል ክድመት ተዕሊም ለተሀይብ መአሰሰት እብ አሳስ ለትበጽሐት መፋህመት፣ ምን 3 እስክ 6 ሰነት ለዓማሮም ሐድ 76 ጅናም ዲብ ናይ ረውደት፣ ምን 6 ሰነት ወለዐል ለዓማሮም ህዬ 16 አጀኒት ናይ አወላይ ፈስል ድራሰቶም ዲብ ሰነት 2020 እግል ለአንብቶ በርናምጅ ፋግር ክምሰል ሀለ ተሐበረ። ምን ሰፋረት ወልጅነት እዳረት ብና እንደ ገብአት እግላ በርናምጅ ለታብዕ ምስል ሰፋረት ወልጅነት እዳረት ብና እንደ ገብአት እግላ በርናምጅ ለታቤዕ 10 አንፋር ለባ ልጅነት ዋልዴን እስስት ህሌት። ሰፊር ዱለት ኤሪትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክለሚካኤል እተ ለአስመዐየ ከሊመት፣ እሊ ዲብ ጁባ ወድዋራ ለልትረከቦ አጀኒት መትናፈዐት ናይላ በክት ተዕሊም እግል ልግብኦ ገብእ ለሀለ ጅህድ ክፋል ናይላ ኩሎም ኤሪትርይን አጀኒት እግል ልድረሶ ቦም ለትብል ስያሰት ሕኩመት ኤሪትርያ ክምሰልተ ሸርሐ። እሊ ክእነ እንደ ሀለ አንፋር መሕበር ወጠን አዋልድ አንሳት ኤሪትርያ ፈሬዕ ቀጠር ዲብ ዮም 27 ዲሰምበር ዕልብ 40 ሰነት መትአሳስ ናይለ መሕበር ንዳል አስክ ዐውተ ታመት እት ሐንቴ ለትብል ስቅራት ወደያ። እተ አንፋር ሰፋረት፣ ጃልየት፣ አንፋር መሓብር ወጠን ወብዕዳም ለሻረከው ዲቡ እጅትማዕ ርኢሰት ናይለ ፈሬዕ አሰይዳ ጀሚለ ዑስማን፣ ዶር ኤሪትርያት አንሳት ዲብ አምጾት ሕርየት፣ ሕፍዘት ስያደት ወጠን ወብናእ እበ ለኦሮት እንክር፣ ተረት ወመስኡልየት ናይላ ዲብ ካርጅ ለልትረከባ አንፋር ናይለ መሕበር ህዬ እበ ብዕድ እንክር ለከስስ ሸሬሕ ፋይሕ ቀደመት። ሰፊር ዱለት ኤሪትርያ ዲብ ቀጠር አሰይድ ዐሊ እብራሂም አሕመድ እብ ተረቱ፣ አዋልድ አንሳት ኤሪትርያ መጦር መልህያመን እንደ ባጥረያ፣ ኩሉ ንዳል ላጠልቡ እስትሽሃድ ክምሰል ደፋዕያ ወምስትንክራት ታሪክ ክምሰል ሸቀያ ዲብ ሸሬሕ፣ እሊ ታሪክ እሊ እት ልትወራረስ እግል ልተላሌ ወግም ሐዲስ እግል ልውረሱ ህዬ ዝያድ እግል ልትከደም እግሉ ክምሰል ወጅብ አፍሀማ። እምበል እሊ፣ ዲበ እሕትፋል ወካይል ጃልያት ወአንፋር መሓብር ወጠን ናይ ተእይድ ከሊማት አስመዐው። ዲብ ምዴርየት ጽሮና እዳረት ደዋይሕ ለሐዜን መሻረከት ደረሰ ዲብ ተዕሊም እግል ቲዚድ መትከምካም ደገጊት ዝያደት መትሐሳር እግል ልትሀየቡ ክምሰል ለአስትህሉ መትፋቀድ ትቀደመ። መዲር መድረሰት እብትዳእየት ወምግባይት ደረጀት ለሐዜን እስታዝ መሐመድ ዐሊ ኑር እግል ኤሬና እተ ለሀበየ ሐብሬ ክምሰል ፍገሪት ናይለ ገብእ ለሀለ ተውዕያት ለዐለት ደረጀት ፈዛዐት ዲብ ዘይድ ክምሰል መጠት ዲብ ሸሬሕ እግል ዝያድ መሻረከት ላኪን እት ምግባይት አካን እግል ልትከምከማ እዳራት ምዴርየት እበ መትሐሳር እግል ትሽቀ ዲቡ ክምሰል ወጅብ አትፋና። ለቀደም እላ ናይ እብትዳእየት ሌጠ ለዐለት መድረሰት ዲብ እሊ ወክድ እሊ ዲብ ምግባይት ደረጀት መተዐዳየ ምስዳር ምህመት ምንማታ ሱዱፍ ለሀላ ጭብ አፍሱል ሐል እግል ልርከብ ላኪን ለትከስሰ ጅሀት መትሐሳር እግል ቲደ እግሉ አትፋቀዳ። መድረሰት እብትዳእየት ወምግባይት ደረጀት ለሐዜን እት ሰነት ድራሰት 2019 ው2020 እግል ዝያድ 300 ደረሳይ ክድመት ተዕሊም ተህይብ ለህሌት መድረሰት ተ። ዲብ አቅሊም ጋሽ በርካ ምዴርየት ገሉጅ ወመንሱራ ፈሀም ወፈዛዐት መጅተማዕ ዲብ ቃኑን እግል ዓበዮት ለሀደፉ መሓደራት ተህየባ። እት ምዴርየት ገሉጅ ሐድ 4000 ስካን እግሎም ለተሀየበት መሓደረት ቃኢድ መርከዝ ፖሊስ ናይለ ምዴርየት ካፕተን ግርማይ ፍስሐጼን ጀሪመት ትትከረዕ፣ ጀሪመት ዲብ አዳም ወመምተለካት ለተአጀርየ መደረት እንደ ትፈሀመት እግል ትትከረዕ ዶር ወፈዛዐት መጅተማዕ ምህም ክምሰልቱ ዲብ ሸሬሕ ክምሰል መዋጥኒን እት ዳፍዖት ጀሪመት መሻረከቶም እግል ለአግዱ ክምሰል ወጅቦም ትፋና። ለዛሂረት ጀራይም ወአክጣት ዲብ ሰነት 2019 ምነ ቀደሚሀ ለዐለት ሰነት እብ ዝያድ 20 ምን ምእት ክምሰል ናቅሰት፣ እሊ ህዬ ፍገሪት ናይላ እምበል አትካራም እበ ፖሊስ ገብእ ለሀላ መሓደራት ወፈዛዐት ናይ መጅተማዕ ወቀሎት ክምሰልቱ ሸርሐ። ቃኢድ ፖሊስ ምዴርየት መንሱራ ናይብ ትሌንቲ ተክለማርያም ተክኤ ምስል ደረሳ እተ ለወደዩ ህድግ ፈዛዐት መጅተማዕ እብ ዓመት ናይ ደረሳ ወሸባባት ህዬ ፍንቲት እት ዳፍዖት ጀራይም ወአክጠኣት ዶር ዐቢ ሰበት ቡ አውለውየት እንደ ተሀየበቱ ልትሸቄ እቡ ክምሰል ሀላ ሐበረ። ለቃደት መራክዝ ዲብ ደንጎባ ሸባባት ሰዋልፍ መጅተምዖም እቱ እንደ ሐፈዘው ወረከዘው፣ መስኩበት ድዋራቶም እግል ለአድምኖ ወምን ጀራይም እግል ሊሪሞ ዲብ ለአትፋቅዶ፣ ኢአምር ቃኑን ምን መስኡልየት በረ ሰበት ኢወዴ ለልትሀየብ መሓደራት ፖሊስ እብ ዋጅብ እግል ልተብዑ ወዲብ ዐመል እግል ለአውዑ ልትፋነው። ሕሰብ መተንስየትና እግል እለ ሰዓት እለ ዱሉይ ለዐለ አክባር ዲብ እለ ተማም።